በስመ አብ ወወልድ ወመንፈስ ቅዱስ አሐዱ አምላክ። መዝሙር 121። ተፈሣሕኩ እስመ ይቤሉኒ ቤተ እግዚአብሔር ነሐውር፣ ወቆማ እገሪነ ውስተ አዕጻድኪ ኢየሩሳሌም። ኢየሩሳሌምሰ ሕንጽት ከመ ሀገር እለ ከማሃ ወኅቡረ ምስሌሃ። እስመ ህየ ዐርጉ አሕዛብ ሕዝበ እግዚአብሔር ስምዐ እስራኤል። ከመ ይግነዩ ለስምከ እግዚኦ፣ እስመ ህየ አንበሩ መናብርቲሆሙ ለኰንኖ መናብርተ ቤተ ዳዊት ወተዝያነዉ ዳኅናሃ ለኢየሩሳሌም። ወፍሥሓሆሙ ለእለ ያፈቅሩ ስመከ። ይኩን ሰላም በኃይልከ ወትፍሥሕት ውስተ ማኅፈደ ክበዲከ። በእንተ አኀውየ ወቢጽየ ይትናገሩ ሰላመ በእንቲአኪ። ወበእንተ ቤተ እግዚአብሔር አምላኪየ ኀሠሥኩ ሠናይተኪ። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም። መዝሙር 122። ኀቤከ እግዚኦ አንቃዕዶነ አዕይንተነ ዘትነብር ውስተ ሰማይ። ናሁ ከመ አዕይንተ አግብርት ውስተ እደ አጋእዝቲሆሙ፣ ወከመ ዓይነ አመት ውስተ እደ እግዝእታ፣ ከማሁ አዕይንቲነ ኀበ እግዚአብሔር አምላክነ እስከ አመ ይሣሀለነ። ተሣሀለነ እግዚኦ ተሣሀለነ፣ እስመ ፈድፋደ ጸገብነ ጽዕለተ ወፈድፋደ ጸግበት ነፍስነ ጽዕለተ ብዑላን ወኀሣረ ዕቡያን። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም። መዝሙር 123። ሶበ አኮ እግዚአብሔር ምስሌነ ይብል እስራኤል፣ ሶበ አኮ እግዚአብሔር ምስሌነ። እንተ ጊዜ ተንሥአ ሰብእ ላዕሌነ አሕዝብ ሕያዋኒነ እምውኅጡነ። በከመ አንሥኡ ቍጥዓ መዓቶሙ ላዕሌነ፣ አሕዝብ በማይ እምአስጠሙነ፣ እምውሒዝ አምሠጠት ነፍስነ። አምሠጠት ነፍስነ እማየ ሀከክ። ይትባረክ እግዚአብሔር አምላክነ ዘኢያግብአነ ውስተ መሥገርተ ማዕገቶሙ። ነፍስነሰ አምሠጠት ከመ ዖፍ እመሥገርት ነዓዊት፣ መሥገርትሰ ተቀጥቀጠት ወንሕነሰ ድኅነ። ረድኤትነሰ በስመ እግዚአብሔር ዘገብረ ሰማየ ወምድረ። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም። መዝሙር 124። እለ ተወከሉ በእግዚአብሔር ከመ ደብረ ጽዮን ወኢይትሐወክ ለዓለም ዘየኀድር ውስተ ኢየሩሳሌም። አድባር የዐውዳ ወእግዚአብሔር ይሜግብ ሕዝቦ እምይእዜ ወእስከ ለዓለም። እስመ ኢየኀድግ እግዚአብሔር በትረ ኃጥኣን ዲበ መክፈልተ ጻድቃን፣ ከመ ኢያንሥኡ እደዊሆሙ ጻድቃን በዐመፃ። አሠኒ እግዚኦ ለኄራን ወለርቱዓነ ልብ። ወእለሰ ይትመየጡ ውስተ ፁግ ይወስዶሙ እግዚአብሔር ምስለ ገበርተ ዐመፃ። ሰላም ላዕለ እስራኤል። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም። መዝሙር 125። አመ ሜጠ እግዚአብሔር ፄዋ ጽዮን ወኮነ ፍሡሓነ፣ አሜሃ መልአ ፍሥሓ አፉነ ወተሐሥየ ልሳንነ። አሜሃ ይቤሉ አሕዛብ አዕበየ ገቢረ ሎሙ እግዚአብሔር ወኮነ ፍሡሓነ። ሚጥ እግዚኦ ፄዋነ ከመ ውሒዝ ውስተ አዜብ። እለ ይዘርኡ በአንብዕ ወበሐሤት የአርሩ። ሶበሰ የሐውሩ ወፈሩ እንዘ ይበክዩ ወጾሩ ዘርኦሙ፣ ወሶበ የአትዉ መጽኡ እንዘ ይትፌሥሑ ወጾሩ ከላስስቲሆሙ። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም። ለዓለም ወለዓለመ ዓለም።